ນີ້ທຸກຄົນ ອີກຄົນໜຶ່ງເນາະທຸກຄົນເນາະ ບຸກຄົນສຳຄັນເລີຍທຸກຄົນ ກໍຄື ມິໂກະເນາະທຸກຄົນເນາະ ນັກດຳນ້ຳໃນຖ້ຳຈາກປະເທດຟິນແລນພີ່ນ້ອງ ກໍມາຊ່ອຍພີ່ນ້ອງທາງຝັ່ງລາວເນາະທຸກຄົນເນາະ. ເມື່ອປີ 61 ເນາະທຸກຄົນ ຫຼັງຈາກທີ່ມີເຫດການ 13 ໝູປ່າຕິດຢູ່ໃນຖ້ຳ ມິໂກະຄົນນີ້ເນາະທຸກຄົນເນາະ ກໍບິນມາຊ່ອຍຄົນໄທເນາະ ນີ້ ມາດຳນ້ຳເຂົ້າໄປໃນຖ້ຳ ກໍເຈີເນາະທຸກຄົນເນາະ. ບາດນີ້ເຫດການຢູ່ໃນລາວ ມິໂກະກໍບິນມາປະເທດລາວເນາະທຸກຄົນ ກໍມາຊ່ອຍລາວ ກໍດຳນ້ຳເຂົ້າໄປກໍເຈີເນາະທຸກຄົນເນາະ. ໂອ້ໂຫ ທຸກຄົນນີ້ ຄົນນີ້ຂາດບໍ່ໄດ້ເລີຍທຸກຄົນນະ ນີ້ ແຊກັນອອກໄປທຸກຄົນ. ໂອ້ໂຫ ເກັ່ງສຸດໆເນາະທຸກຄົນເນາະ. ຕອນນີ້ນີ້ເພິ່ນກໍອາຍຸ 57 ປີເນາະທຸກຄົນເນາະ. ຕອນມາຊ່ອຍໝູປ່ານີ້ ຕອນນັ້ນຍັງເປັນໜຸ່ມຢູ່ເນາະທຸກຄົນ ແຕ່ວ່າຕອນນີ້ນີ້ ອາຍຸນີ້ 57 ປີແລ້ວທຸກຄົນ. ໂອ້ໂຫ ຖືວ່າສຸດຍອດອີ່ຫຼີເນາະທຸກຄົນເນາະ ໃຈ ມາດ້ວຍໃຈພີ່ນ້ອງ ສຸດຍອດ ສຸດຍອດ.